ሰላመትና ትከበቶ ትረይሞ ቅሩብ እንደገኩም በርናምጅና ተታብዑ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንደ እትሌኮ ኣኽባር ቀድም እግልኩም ወሳልፍ ለዓባይ ኣርእሱ። ዲብ ሙዴርየት ዓዲ ቀይሕ ሓለት ኣዝርእት ሰኔት ክም ህሌት ትሸርሐ። እት እዳረት ደዋይሕ መሓበር ለትበነ ከዛን ንኡሽ ዔማት ማይ ለአደምን። ዲብ ሙዴርየት ሻምብቆ ኮቪድ 19 እግል ዳፍዖት ለሰደ ህድግ ገብአ። ድግና ዲፕሎማሲን ምጅልስ ቅራን ምን ኢትዮጵያ ቃኑን ክምሰልቱ ትሸርሐ። እት ደውለት ጊኒ ሐዲስ ርኢስ መትዓደይት ሕኩመት ማለ ቀሰም ከረ። ዲብ አሜሪካ ዕልብ ለእብ ኮቪድ ለሞተው አንፋር 718,000 በጽሐ። አርእስ ለአኽባር ታብዑ ጸናሕኩም፣ አዜ ዲብ ተፋሲሉ። ዲብ 15 እዳራት ደዋይሕ ሙዴርየት ዓዲ ቀይሕ ሓለት ለበዝሐ አዝርእት ሰኔት ክም ህሌት ትሸርሐ። በዐል መቅደረት ብቅል ዲብለ ሙዴርየት አሰይድ አብርሃም በየነ እግል ኤሪና እተ ለሀበየ ሐብሬ፣ እብ ለዐለት ከረም ቅዝር ዲብ እዳራት ደዋይሕ ሳፊራ፣ ኢጊላ፣ መስጎሎ፣ ዙላ፣ ተኾንዳዕ፣ ሲቢራሶ፣ ማእለውያ፣ ሓይነባ፣ ዓዲ ለጂ፣ ሕረት፣ እምበኻዃት፣ መንደፈራ፣ አውህኔ፣ ዓቢ ግራት፣ ደርዓ ወዓዲ ኳንተ ዲብ 6,362 ሄክታር ለትዘረአ አካል ወቅርጡጥ ሰእየት ዐባይ ክምሰል በ ሐበረ። ዝላም እንደ አከረት ሰበት አንበተት ላኪን፣ ዲብላ ወቅት ለህይ እግል ልትዘረእ ለወጅቡ ጅንስ አካል ክማ ልትሐዘ ክምሰል ኢኮን አብርሃ። እት ደንጎባ አሰይድ አብርሃም፣ ሐረስቶት ምን ዝላም አውል እግል ልድሓኖ እተዮም እብ ሸፋግ እግል ልከምክሞ ተሐሰበ። እት ሰነት 2019 ዲብ እዳራት ደዋይሕ መሓባር ሙዴርየት ግንዳዕ ለትበነ ከዛን ንኡሽ ዲብ አድመኖት ማይ ጽሩይ እግል አዳም ወንዋይ አበርካት ሰኒ ወደ ሀላ። ስካን እግል ኤሪና እተ ለሀበው ሐብሬ ለከዛን ካፊ ማይ ሰበት ጸብጣ ምን ተዐብ እንጉፎም ክም ሀላ ወዲብ አጥራፍ ለከዛን ሐምለ ወፍሬታት እግል ለዐምሮ ክምሰል ቀድረው ሐበረው። እሊ ክእነ ዲብ እንቱ ስካን መሓባር ወራታት ሕፍዘት ማይ ወትርበት ክምሰልሁመ ሸትል ወዱ ክምሰል ህለው ተሐበረ። እት ሰነት 2019 ምን ለትሸተላ 6,500 ዕጨይ ለበዝሐ ምኑ እብ ሰበብ ሕዲና ዝላም ወባልዒን ክም ኢበቅላ ለሐበረት ሙዲረት እዳረት ደዋይሕ መሓበር አሰይዳ ገብርኤላ ገብረስላሴ፣ ዮም ዓመት ዲብ አጥራፍ ለከዛን ለትሸተላ ሐድ 13,000 ዕጨይ ፍገሪት ሰኒ ለርአ ክምሰል ሀላ ሄነ ሐበረት። ዝያድ 900 ስካን ለበ እዳረት ደዋይሕ መሓባር ሐተ ምን 17 ደገጊት ሙዴርየት ግንዳዕ ተ። ዲብ ሙዴርየት ሻምብቆ ምስል መትአንባት ሰነት ድራሰት 2011 2012 ኮቪድ 19 እግል ዳፍዖት ዲብ ተዕሊም ለሻርኮ ጀህት ወደረሳ እግል ሊደው ለወጅብ መትደጋግ ተሀደጋ ዲቡ። መስኡል ክዳማት ተዕሊም ዲብለ ሙዴርየት መምህር ተስፋይ ሚካኤል አርአያ፣ ድራሰት ኮሮና እንዴ ኢበዴት ተአነብት ሰበት ህሌት፣ መምርሕ መዳፍዓት ኮሮና ቫይረስ እት መዓል እግል ልውዓል ትፋነ። መስኡል ፈርዕ ውዛረት ተዕሊም አቅሊም ጋሽ ባርካ አሰይድ መሐመድ ዐሊ እብራሂም እብ ጀሀቱ፣ ዳፍዖት ኮሮና ዶር ኩሉ መጅተማዕ ምንማቱ፣ ሙደርሲን ለረፍዕዋ መስኡልየት እንዴ ፈሀመው፣ ናይ ምህነት አበርካቶም እግል ለዓቡ ትፋነ። ሙዲር ሙዴርየት ሻምበቆ አሰይድ ካሕሳይ አስራት ህዬ፣ እሊ ለመስል ንቃሽ ሴድያይ ክምሰልቱ ሐቆለ ሸርሐ፣ እዳረት ሸቅል ደሪስ ወአድረሶት እግል አተረዶቱ ዲብ ለገብእ ጅህድ ዶራ ክምሰል ትወዴ አከደ። መስኡል ክዳማት ተዕሊም ዲበ ሙዴርየት መምህር ተስፋይ ሚካኤል አርአያ እብ እንክሩ፣ ዕምሮም እግል ተዕሊም ለተመ አጀኒት ዲብ ተዕሊም እግል ልሻርኮ ዶር መጅተማዕ ወእዳራት ምህም ክምሰልቱ፣ ወዲብ መትአንባት ተዕሊም ለሳድፍ መሓግዝ እግል ልርሄ ለትነዘመ ጅህድ እግል ልግባእ ሊካ ቀደመ። አንፋር ማሕበር ሰብ ተካሲ አቅሊም ምግብ እታ ለሐልፈ አውርሐት ጁላይ ወኦጎስት ለሸትለው ሸትል እብለ ወደው ዲቡ መራዐየት 90 ምእታይት ክምሰል በቅለ ትሸርሐ። ምስል ማሕበር ሰብ ተካሲ አቅሊም ምግብ አሰይድ መንግስ ጊላ ሚካኤል እግል ኤሪና እታ ለሀበየ ሐብሬ፣ እግለ ዲብ ከረም እብ ፊራሮ ወጠንያይ ገማል ዲብ ድዋራት ማይ ድምነት ለሸትለው ሸትል እብ ዋጅብ ክምሰል ታብዕው ሸርሐ። ልክና እንደ ሀለ አንፋር ለማሕበር እባ ልትበደል ደም ለኢትትበደል አርወሐት እግል አንገፎት፣ ዮም 1 ኦክቶበር ደም ትበረዐው። ሜዲካል ዳይረክተር ወጠንያይ ባንከት ደም ዶክተር ዮሐንስ ተኸስተ ወወኪል ፈርዕ ሐርስ ወአርድ አቅሊም ምግብ ሻብ ባህራም ተክለአብ እብ ጀህቶም፣ መባደረት ማሕበር ሰብ ተካሲ ዲብ አንገፎት አርወሐት ወረዘቆት ርዝቅ ሕያያም ዶር ዐቢ ክምሰል በ ሐቆለ ሸርሐው፣ ብዕዳም ጀህት ሕኩመት፣ መሓብር ወብሕታ እሊ ለመስል ወራታት እግል ሊደው ህዬ አትፋቅደው። ሓይሳም መተቅብለትና ሐቆላ መትዓደይት ህዬ አኽባር ካርጅ። ሕኩመት ኢትዮጵያ ዲብ ቀድያት ከርስ ደውለታ መተኣታታይት ረአስ ለወደው ሰብዕ ሰብ ሰልጠት መአሰሳት መነዘመት ምጅልስ ቅራን ለነስአቱ ምስዳር ድግና ቃኑኒ ወዋጅብ ክምሰልቱ ካርጅየት ኢትዮጵያ ማለ 1 ኦክቶበር አትአመረት። ለናይ መዳጋን ምስዳር ለትነስአ ዲቦም ሰብ ሰልጠት እግል ሸዐብ ሕጉዝ ለመጸት ሰዳይት እግል ወያነ እንደ ሓለፈው ክም መጠው፣ ምስል ሕኩመት ኢትዮጵያ ለገብአ እትፋቅ ክም ከሄደው፣ እግል ወያነ አላት እትሳላት ክም አትሐላለፈው፣ አስክ ክልል ትግራይ ሰዳይት ለጸዐነያ 400 መካይን ጽዕነት ወያነ እት ልትነፈዕ በን ዲብ ብልሰተን ሕስር ክም ኢወደው፣ ናይ ሐሰት ወአትባዳይ ሐብሬ ሰበት አትሐላለፈው፣ ሰዳይት ዲብ ናይ አህዳፍ ሲያሰት ሰበት አውዐለው፣ ገሌ ምንለ ወደው ጀራይም ክምሰልቱ እብ ተፍሲር ሐበረት። ምን ለቃኑኒ ወናይ ምህነት ሰልጠቶም በራ ቅብላት እስትቅላል፣ ውሕደት አርደት ወደሐን ወጠን ለሸቁ ዲፕሎማሲን ወወካይል መነዘማት እዲነ ምን ደውለት እግል ልፍገሮ ቀራር ሓለፎት ልሙድ ወእትፋቅ ጀኔቭ ለኢከይድ ቱ። ሕኩመት ኢትዮጵያ ለምስዳር ለትነሰአት እቶም መስኡል መርከዝ አጀኒት መነዘመት ምጅልስ ቅራን ዩኒሴፍ፣ ወኪል መአሰሰት ተንዚም ቀድያት እንሳንየት ኦቻ፣ ክምሰሉመ ወኪል መክተብ ውቁል ምፈወጥ ቀድያት ሕቁቅ እንሳኒ ኦቻ ለልትረከቦም ዲቦም ሰብዕ ሰብ ሰልጠት መነዘመት ምጅልስ ቅራን ምና ደውለት እግል ልፍገሮ ዮም 30 ሴፕቴምበር ቀራር ክም ሓለፈት ልትፈቀድ። እት ጊኒ እብ እንግላብ ሕኩመት ሰልጠት ለጸብጣ ሌተናል ኮሎኔል ማማዲ ዶምቦያ ማለ ኦክቶበር ከም ርኢስ መትዓደይት ሕኩመት ቀሰም ከራ። ሐቆለ እንግላብ ሕኩመት ወሰጂን ርኢስ አልፋ ኮንደ እትሓድ አፍሪቃ እት ረአስ ጊኒ ናይ መንዕ ምስዳር ነስእ ዲባ ዲብ ሀላ፣ እቅትሳድ ድወል መነዘመት ምውዳቅ ጸሓይ አፍሪቃ በህለት ኤኮዋስ ህዬ እለ ለትሸብህ ምስዳር እንደ ነስአ ዲብለ እንግላብ ለአጅረዉ ወዓይላቶም መንዕ ክምሰል ቀረረ ልትአመር። መነዘመት ምጅልስ ቅራን፣ እትሓድ ኤውሮጳ፣ መነዘማት እዲና ወድወል አፍሪቃ ለእንግላብ ሳቃቱ ተን። ዲብ አሜሪካ፣ እብ ሰበብ ዴልታ ለትሰመ ጅንስ ኮቪድ 19 ናይላ ለሞተው አንፋር ዕልብ 718,000 ክምሰል በጽሐ ተቃሪር ዓፍየት ለደውለት ሐበረ። ዲብ አሜሪካ አምዕልከ ዝያድ 160,000 ዛሂረት ሐዳስ ትትሰጀል ክም ህሌት፣ ወምንላ ለመይተው ዝያድ 77 ምእታይት ቀደምለ ፍድኢት ለነስአው ክምሰልቶም ልትሐበር። ሰብ መቅደረት ዓፍየት ፍድኢት ምስል ወቅት ናይ መዳፍዓት መቅደረቱ እብ ዝያድ ሰር ሰበት ነቅስ፣ ወጅንስ ዴልታ እግላ ለትፈደአውመ ሰበት ለሓምም ፍድኢት እበኑ እግለ ጀርሕ ሕማም ወሞት ክም ኢከርዕ ለአፍህም። እብ ደረጀት እዲና ዕልብ ሕማም ዝያድ 235 ሚልዮን ናይለ ሞተው ህዬ ዝያድ 4.8 ሚልዮን ባጽሕ ሀላ። ሓይሳም መተቅብለትና አዜ ህዬ አርእስ ለአክባር እብ ድግማን። ዲብ ምዴርየት ዐዲ ቀይሕ ሓለት አዝርእ ሰኔት ክም ህሌት ሸርሐ። እት እዳረት ደዋይሕ መሓባር ለትበና ከዛን ንኡሽ ዔማት ማይ ለአደምን። ዲብ ሙዴርየት ሻምብቆ ኮቪድ 19 እግል ዳፍዖት ለሰደ ህድግ ገብአ። ድግና ዲፕሎማሲን ምጅልስ ቅራን ምን ኢትዮጵያ ቃኑን ክምሰልቱ ትሸርሐ። እት ደውለት ጊኒ ሐዲስ ርኢስ መትዓደይት ሕኩመት ማለ ቀሰም ከራ። እት አሜሪካ ዕልብ ለእብ ኮቪድ ለሞተው አንፋር 718,000 በጽሐ። ሓይሳም መተቅብለትና አክባር እብ ዓመት እትላ እትሙማም ህሌና፣ ምስላ ታርፍ ለሀላ በራምጃትና ንሓድገኩም።